ເປັນເລື່ອງອັນບໍ່ມີຫຍັງກິນຢູ່ນີ້ທີ່ເຮົາຊ່ວຍໄດ້. ເລື່ອງກິນເລື່ອງ ບໍ່ມີຄົນເລີຍເນາະ. ນີ້ໄດ້ໂອກາດຊ່ວຍແມ່ລູກຄູ່ໜຶ່ງເນາະ ເພາະວ່າເຂົາມີເຄື່ອງຫຼາຍໆ ເຄື່ອງທີ່ໃສ່ໃນເຄື່ອງບິນກໍມີ ແລະ ເຄື່ອງທີ່ຕ້ອງພົກພາກໍຍັງມີເນາະ. ນີ້ມາຮອດເກດຂອງພວກເຮົາແລ້ວເນາະ. ນີ້ ໄອ້ຍະ ໃຜກໍໄດ້ມີໃຜຊ່ວຍລາກກະເປົາມາໃຫ້ ຍັງຕາຍນີ້ຄົນດຽວ ລູກມັນກໍມີສອງແຫ່ງ. ນີ້ເຮົາມີສ່ຳນີ້ເນາະ ເຮົານະ. ອິນຊອນງຽບເຫງົາ ເມື່ອກ່ອນເຄີຍມີຄົນຫຼາຍ ແຕ່ດຽວນີ້ຄົນໜ້ອຍໆ. ມື້ນີ້ບິນໄປລາວໜ້າຈະປະມານ 30 ຄົນ ຊິຮອດຢູ່ບໍ່ບຸ. ເຊັກເຂົ້າແລ້ວນະ ດຽວນີ້ນະ ດຽວນີ້ກຳລັງຊິເຊັກເຂົ້າເນາະ. ກຳລັງ 9999. ຄົນລາວທີ່ເດີນທາງກັບນຳກັນນະ ກໍມີຫຼາຍຄົນຢູ່. ນີ້ເປັນການບິນລາວ. ເປັນການບິນເຂົ້າລາວເທື່ອທຳອິດເນາະ ເພາະວ່າບໍ່ເຄີຍບິນເຂົ້າລາວຈັກເທື່ອ ມີແຕ່ບິນເຂົ້າຕັ້ງແຕ່ກຸງເທບ ບິນເຂົ້າມາສຸວັນນະພູມ ແລ້ວກໍບິນເຂົ້າໄປສຸວັນນະພູມເປັນຕົ້ນນະ. ແຕ່ນີ້ເປັນການບິນເຂົ້າໄປທາງລາວເທື່ອທຳອິດ. ແຕ່ກີ້ມາບໍ່ຮູ້ເນາະ ແຕ່ວ່າມີລຸ້ນເອື້ອຍຜູ້ໜຶ່ງ ເລີຍມານຳລຸ້ນເອື້ອຍ ແລ້ວເຂົາກໍຊ່ວຍລາວຂົນເຄື່ອງແດ່. ບໍ່ຮູ້ຊື່ນະ ບໍ່ໄດ້ຖາມຊື່ລຸ້ນເອື້ອຍຄັບ ມີລູກ. 이번 엑셀에는 내용물이 흐를 수 있으니 좌석 밑에 보관해 주시기 바랍니다. Your toiletries, please locate your bag in the overhead bins or under the seat in front of you. 18A ເຮົາໜ້າຈະຢູ່ທາງຫຼັງພຸ້ນ 18A. ຕົວໃດວະ ເອື້ອຍນະ? ໄປ 23 4 ນາທີຢູ່ທາງພຸ້ນ 23 4 ໂດຍ. ໂອ້ ເຄື່ອງຫຼາຍເນາະ. 118 ເອງ. ອັນຈັບກະເປົາເອື້ອຍແປັບໜຶ່ງ ຈະມາເອົານະ. ໂດຍ ເອື້ອຍຜູ້ນີ້ເນາະ ຂ້ອຍໄດ້ຊ່ວຍລາວ. 조금만 들어가시겠어요? 네, 반갑습니다. 어서 오십시오. ເອື້ອຍ ຂ້ອຍຢູ່ນີ້ເດ້. ດຽວຍ່າງມາກ່ອນນະ. ກັບບ້ານ ກັບບ້ານ. ຮອດປະເທດລາວແລ້ວ. ມີລົດເມມາຮັບໄປສູນກັກຕົວເນາະ ຕັ້ງແຕ່ສະໜາມບິນໄປຫາສູນກັກຕົວຫຼັກ 27 ຄົນໜຶ່ງ 50 ພັນ. ນີ້ເອົາກະເປົາລົງແລ້ວເນາະ ມືດຕຶບ. ຮອດສູນກັກຕົວຫຼັກ 27 ແລ້ວ. ພໍແຕ່ເອົາເຄື່ອງລົງຈາກລົດເມ ຝົນກະຕົກເນາະ. ຫິວ. ຍອງ. ເຊົ້າມື້ໃໝ່ ມື້ທີໜຶ່ງເນາະ ນີ້. ນີ້ຫ້ອງນ້ຳ. ໂອ້ຍ ເຮັດຈັ່ງໃດຊະນະ? ຊື້ລູກຂ້ອຍຊື້ນ້ຳມັນຫອມ. ກໍຄືວ່າ ແລ້ວຊິຖາມມີຫຼາຍແນວຫາຢູ່ນີ້ແຫຼະ ບໍ່ມາແລ້ວວະ. ນີ້ອາຫານທ່ຽງມາແລ້ວ. ແກະເສື້ອ. ບໍ່ເປັນຫຍັງ. ລົງລຸ່ມຊິ. ໂອ້ຍ. ບໍ່ ໃສ່ຢູ່ ມີປີໂປ້ສອງອັນ. ກິນໄດ້ ກິນໄດ້ ເຂົ້າໜຽວສາລີ. ໂອ້ ສັນຍາບໍ່ໄດ້. ມັນວ່າແລ້ວເຂົ້າໜຽວ ບັນຫາຄືເຮົາບໍ່ມີ. ໂອ້ຍ ບ່ວງ. ເຮັດແນວນີ້ເອົາ ບໍ່ມີບ່ວງ ເນາະ. ເຮົາອອກໄປບໍ່ໄດ້ ຕ້ອງມີແຕ່ເຈົ້າເອົາໃຫ້ເຂົາຫັ້ນລະເຈົ້າ. ເຮົາອອກໄປບໍ່ໄດ້ ມີແຕ່ວ່າເຈົ້າໃຫ້ພວກປະຕູໂຂງ ແລ້ວເຈົ້າຂຽນໜັງສືຫັ້ນໄປໃຫ້ໂຕຕຶກ 5 ຊັ້ນ 1 ຊື່ຈຸກ ແລ້ວກໍແລ້ວ. ເຮົາອອກໄປນອກ. ບໍ່ ບໍ່ ເອີ ຢູ່ພີ້ ເຂົາບໍ່ໃຫ້ອອກໄປ. ຈານ ຈານ ເຂົ້າເຊົ້າ 9 ໂມງ 50 ເຂົາຍັງບໍ່ແຈກເນາະ ດຽວນີ້ເນາະ. ຊຸມທີ່ກັກຕົວຢູ່ສູນຫຼັກ 27 ນີ້ວຸ່ນວາຍໝົດເລີຍ ດຽວນີ້ເຂົ້າເຊົ້າຍັງບໍ່ມາ ງຽບກຣິບ ບໍ່ມີວີ່ແວວ. ເຂົາ ບາງຄົນກໍຍັງມີອາຫານແຫ້ງເນາະ. ໂພດ ອັນນີ້ 10 ໂມງ ລະຢ່າງເກັ່ງກໍ 8 ໂມງ 8 ໂມງເຄິ່ງມາແຈກກໍບໍ່ເປັນຫຍັງ. ອັນນີ້ 10 ໂມງຈົນຊິ 11 ຈົນຊິເຂົ້າທ່ຽງ ມັນຍັງບໍ່ໄດ້ກິນເຂົ້າ. ຮ່າໆ ຮູໆ.